ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴት ራድዮ ክርን ገቢል ምን ኣስመራ ለመርከዙ ራድዮ ክርን ገቢል ሰላማትና ዲን ቀድም። እግል ዮም 25 ኖቨምበር ምን ገጽ ፈጅር ድውል ለሀላ ኣክባር ቀደም ቀድምኩም ሰለፍ ላዕባይ ርእሱ። ስሙድ እብ ስሙድ እግል ዐማር ዲ ሐንቴላ ትብል ሰቅራት ዲብ ዮም 21 ኖቨምበር ዲ ሐረት ሰፋረት ደውለት ኤሪትርያ ዲብ አደውሐ ለትከሰተ መህረጃን ጃልየት ኤሪትሪን ስካን ቀጠር ዲብ ዮም 23 ኖቨምበር እብ ነያረት ተመ። ፈርዕ ውዛረት ተዕሊም አቅሊም ምግብ ዲብ ሐልፈ ሰኖታት እብ ፊራሮ ደረሰ እግል ዐማር ለሰርገለ ወራታት እንዴ ጌመማ እግል አደቅቦቱ ለሰደ መጃላት እቱ ሀድገ። መክተብ ውዛረት ተዕሊም ዲብ ምዴርየት እምነ ሐይሊ እግል 72 ሙዲሪን ወምሽርፊን ዲብ አህምየት ቅራአት ዲጂታል ወእዳረት መምተለካቱ ዲብ ለረከዘ ተእሂል ነዘመ። ትለን አምዔላት ዲብ ቅብለት ምውዳቅ ጸሓይ ኬንያ እብ ተርቅ ወሀረአት እርድ ምን ለውሕደ 36 ነፈር ሞተው። አሜሪካ እስክ ከሊጅ ዐረብ ለነድአተ ጣኢረት ለአጻውር ባክረት ዐባይ ዲብ ዮም 23 ኖቨምበር ዲብ አድዋራት መትላማት ዐስከርየት አንበተት። እት ዮም 24 ኖቨምበር ዲብ ጅምሁርየት ኮንጎ እበ ሳደፈት ብቆት ወዲቅ ንኢሽ ጣኢረት መዋሰላት ዲብ አጽዑናም ለዐለው 18 ነፈር ኩሎም ሞተው። ለርእስ አክባርቱ አክባር እብ ተፍሲል። ስሙድ እብ ስሙድ እግል ዐማር ዲ ሐንቴላ ትብል ሰቅራት ዲብ ዮም 21 ኖቨምበር ዲ ሐረት ሰፋረት ደውለት ኤሪትርያ ዲብ አደውሐ ለትከሰተ መህረጃን ጃልየት ኤሪትሪን ስካን ቀጠር ዲብ ዮም 23 ኖቨምበር እብ ነያረት ተመ። እሊ እግል ሰለስ ዓመት ለአተላለ መህረጃን ዓዳት ወነባሪ ሸዕብ ኤሪትርያ፣ ኤሪትርያ ለትመልኮ አርዛቅ ለከምክም ዕፌ ወራታት ዓዳት ሰሚናር ዲ ሓድረት ሓለት ወብዕድ ለሸምል ዐለ። ሰፊር ደውለት ኤሪትርያ ዲብ ቀጠር አሰይድ ዐሊ እብራሂም አሕመድ ዲብ ዮም 23 ኖቨምበር እግል ምሽተርከት ዲበ ወደዩ ሰሚናር፣ ሐቆ እትፋቅየት ሰላም ወምስንዮት ፍንጌ ኤሪትርያ ወኢትዮጵያ ዲብ መንጠቀትነ ለአትረአ ተጠውር ወበራምጃት ሸራከት ክምሰልሁመ ሕኩመት ኤሪትርያ እግል መዋጥኒን ካሰቱ ለህሌት ፊራሮ ዋሴዕ እብ ፋይሕ ሸርሐ። ርክብት ለህሌት ዐውቴ ፍሬ ስሙድ ወመሰባል ኩሉ ሸዕብ ኤሪትርያ ቱ ለቤላ ሰፊር ዐሊ፣ ሕኩመት ኤሪትርያ እለ ዲበ ባይአም ለህሌነ ሰኤት ለተህይብ መርሐለት ዐማር እግል ትረሽድ መሻርዕ ዐቢ እንብትት ክምሰል ህሌት ዲብ ሸሬሕ፣ መዋጥኒን ዲበ ክሱት ለሀለ አብካት ፊራሮ መሻረከቶም እግል ለአዚዶ ትላከ። መህረጃን ኤሪትሪን ስካን ቀጠር ምን ኤሪትርያ እበ ጌሰት ፍርቀት ዓዳት እበ ቀደመቱ ጽባጥ ናይር ዐለ። ፈርዕ ውዛረት ተዕሊም አቅሊም ምግብ ዲበ ሐልፈ ሰኖታት እብ ፊራሮ ደረሰ እግል ዐማር ለሰርገለ ወራታት እንዴ ጌመማ እግል አደቅቦቱ ለሰደ መጃላት እቱ ህድግ ገብአ። እተ ዲብ ዮም 22 ኖቨምበር ዲብ አስመረ ለገአ ወለከስሶም ጀሃት ለሻረከው ዲብ ህድግ መስኡል ፊራሮ ደረሰ ዐማር አሰይድ አብርሃም በርሄ ዲበ ቀደመዩ ጽባጥ ዛሂረት ሕዲነ ናይለ ልሰርገል ለሀለ በራምጅ ሕሉል እግል ልግበእ እግሉ ጅህድ ሕበር ምህም ክምሰልቱ አትፋቅደ። ምሽተርከት እብ ተረቶም በራምጅ ሸቲል ዲብ መዳርስ ግረ እለ ዝያድ እግል ልትከደም እግሉ ትፋነው። እት ፈርዕ ውዛረት ሐርስ መስኡል ስታት ወጌማም እሕሳእያት አሰይድ ኢዮብ ዘረማርያም እብ ተረቱ ዲበ ፊራሮ ደረሰ እግል ዐማር ርክብት ለህሌት ናይ 21 ሰነት ተጅርበት ክም አሳስ እንዴ ትነስአት እግል ልትከደም እግላ እት ክል ሖል ህዬ ዝያድ 119 ሄክታር እንዴ ተሐዝዐ ሐድ 30,000 ሄክታር እብ ዕጨይ እግል ልግመል ክምሰል ለአትሐዜ አከደ። መክተብ ውዛረት ተዕሊም ዲብ ምዴርየት እምነ ሐይሊ እግል 72 ሙዲሪን ወምሽርፊን አህምየት ቅራአት ወዲጂታል እተ ክምሰልሁመ እዳረት ሙምተለካቱ ዲብ ለረከዘ ተእሂል ትነዘመ። ሙዲር መክተበት ዲጂታል ሮራ አሰይድ ክፍሎም ሚካኤል ዲብ ሀበያ መሓደረት ናይ ዲጂታል መክተባት ጽበጠን ዲብ አህምየት በራምጀት ደሪስ ወአድረሶት ዶር ምህም ክምሰል ለአገደ ዲብ ሸሬሕ፣ ለተእሂል ምሽተርከት ፈህሞም እንዴ ወቀለው ዶሮም እግል ለአግዱ ለአመመ ክምሰልቱ ሸርሐ። ምን ፈርዕ ውዛረት ተዕሊም አቅሊም ግብለት መምህር አስገዶም ወረደ እብ ተረቱ ዲብ አግቡይ ጽብጠት ሙምተለካት ቃኑንያይ ፈዋቲር ለበይእ ወለፈግር ሙምተለካት ለአበረ አክትበት እብ ዋጅብ ሸነኮት ወብዕድ አርእስ እቱ ተውዴሕ ፋይሕ ሀበ። እት ደንጎበ መስኡል መክተብ ውዛረት ተዕሊም ዲበ ምዴርየት መምህር መርሕ ኪሮስ እግለ ተእሂል እግለ ልትሸቄ እቡ ለጸንሐ ለረሽድ ምንመ ገብአ ሕድ ለሸብህ ተእሂል እግል ለአተላሌ በርናምጅ ክምሰል ሀለ አከደ። ሓይሳም ወሓይሳት መተንሴትነ ለእግሉ ትታብዕ ለዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። ትለን አምዔላት ዲብ ቅብለት ምውዳቅ ጸሓይ ኬንያ እብ ተርቅ ወሀረአት እርድ ምን ለውሕደ 36 ነፈር ክምሰል ሞተው ዔማታት አክባር እግል ሰብ መዝ ናይለ ዐድ እንዴ ዘክረያ ሸርሐ። ለሰበብ ለብቆት ዲብ አድዋራት ዘልም ለህሌት ዝላም ድቅበት ክምሰልተ ለሐበረው መጣብለት፣ አስክ እላ ምክራዮም ለኢደሌት አረይ ለገብአው አንፋር ሰበት ህለው ዕልብ ማይቲን እግል ልወስክ ክምሰል ቀድር ወግም ክምሰል ሀላ መጣብለት ለአክዶ። እግል አንፋር እብ አርወሐቶም እግል ልትነጀው ወራታት ልሰርገል ምንመ ሀላ፣ ለወራት እብ ሰበብ ለዝላም ልትዐንቀፍ ክምሰል ሀላመ ለትሀደግ። በብቆት ዲብ ብንየት ተሕትየት እብ ቀሎ ቀሎ ለኢልትረአ ደረር ክምሰል ጀራመ ሰብ ሰልጠት ኬንያ ሐበረው። እት እስትንቡረት ናይ እሊ ወርሕ እሊ ዲብ ሐልፈት ወራት ምፍጋር ጸሓይ አፍሪቅያ ብቆት ተረቅ እቡ ዝያድ 50 ነፈር ክምሰል ሞተው ልትአመር። አሜሪካ አስክ ከሊጅ ዐረብ ለነድአተ ጣይራት ለትጸውር ባክረት ዐባይ ዲብ ዮም 23 ኖቨምበር ዲብ አድዋራት መትላማት ክምሰል አንበተት ሸርሐ። ሀደፍ እሊ መትላማት ዐስከርየት መስኩበት ማያይ ናይለ አድዋራት እግል አድመኖት ክምሰልቱ ምንመ ልሸረሕ፣ አግደ ምን ኢራን እግል ትጅሬ ለትቀድር ፈርሀት እግል ጋብሆት ክምሰልቱ መሐሊሊን ዐስከርየት ናይለ አድዋራት ለአክዶ። ለመትላማት ዐስከርየት እብ መትሐሳር ታብዖ ክምሰል ህሌት ለሸርሕ ኢራን፣ ዐቅቢት በሐረ አደቅበት ክምሰል ህሌትመ መተቅብለት አከደው። ለባክረት አሜሪካ ትወድዮ ለህሌት መትላማት እተ አድዋራት ለዐለ ነዓር እንዴ ኬለማቱ፣ ዲብ ፍንጌ ኢራን ወአሜሪካ ለዐለ መትሐባራር እግል ለአክዮ ክምሰል ቀድር ወግም ህላ። ድወል ምውዳቅ ጸሓይ መስኩበት ከሊጅ ዐረብ እግል አድመኖት ቀደም እላ ናይ ሕበር ሕልፍ እግል ለአስሳ ክምሰል አተፈቀያመ ልትአመር። ከሊጅ ድወል ዐረብ እብ ደረጀት ዐለም ለበዝሐ ሐረከት ትጃረት ምነ ትገብእ ዲብ ክፋል ማያይ ክምሰልቱ ዲብ ልትአመር፣ እስትራቲጅያይ አህምየት እት ዘይድ መጽእ ክምሰል ህሌትመ ልትሀደግ። ዮም 24 ኖቨምበር ዲብ ጅምሁርየት ኮንጎ እበ ሳደፈት ብቆት ወዲቅ ንእሽ ጣይረት መዋሰላት ዲበ ጽዑናም ለዐለው 18 ነፈር ኩሎም ክምሰል ሞተው ዔማታት አክባር ናይለ ዐድ ሸርሐያ። ለጣይረት ምን መዲነት ጎማ አስክ መዲነት ቤኒ ዲብ አትበገሰት ዲብ ወክድ አስክ እለ አስባቡ እበ ኢደላ ዲብ ረአስ አብያት እንዴ በጥቀት ክምሰል ደውሸሸት ተአከደ። ምን ሐረስ እሊ ዲብ አርድ ምነ ዐለው አዳምመ ማይታም እግል ልግበኦ ክምሰል ቀድሮ ወግም ክምሰል ሀለ መተቅብለት ሸርሖ። አስባብ ወዲቅ ናይለ ጣይረት ምንመ ኢደላ ዲብ መቶር እበ ሳደፋ ከለል አው ህይ መሻክል ለብቆት ሱድፍት እግል ትግባእ ክምሰል ቀድር ለሜምረት ለሐብር ህለው። ተሐልፈ ወርሕ ኦክቶበር ሕድ ለሸብህ ዲብ ድዋራት ጅምሁርየት ኮንጎ እበ ሳደፈ ብቆት ወዲቅ ጣይራት ኩሎም ዲበ ጣይረት ለዐለው ሰማን መሳፍሪን ክምሰል ሞተው ልትዘከር። ሓይሳም ወሓይሳት መተንስያትና እግል ዮም ምን ገጽ ፈጅር ዱሉይ ለዐለ አክባር ዲብ ለታማ ምስል ለተርፈ በራምጃትና መታብዐት በኪተት እተምኔ እግልኩም።